ມື້ນີ້ກໍອາກາດໜາວໆຂຶ້ນ. ໂອ້ ໜາວຄັກ ໜາວຄັກມື້ນີ້ ຈົນໄດ້ເນນນ້ອຍຫົ່ມຜ້າທຳວັດ ຫົ່ມຜ້າທຳວັດ ນັ່ງຫິ້ວນອນ ນັ່ງຫິ້ວນອນ ນັ່ງກອດເງົາງອກໆຢູ່. ທຳມະດາເດັກນ້ອຍ ເຂົາບໍ່ເຄີຍຕື່ນແຕ່ເຊົ້າ ເຮັດໄດ້ຈັ່ງຊີ້ກະຖືວ່າດີແລ້ວ ກະດີແລ້ວຫັ້ນນະ ດີແລ້ວ ການຕື່ນ ຫັດຕື່ນແຕ່ເຊົ້ານະ ລຸກຂຶ້ນມາທຳວັດ ແມ່ນເຂົາຫິ້ວນອນ ແມ່ນເຂົາຫິ້ວນອນ ເຂົາກໍຍັງໄດ້ນັ່ງຟັງທຳຢູ່ນະ ນັ່ງຟັງທຳຢູ່ ກໍຍັງໄດ້ທຳກິດຈະວັດເຈົ້າຂອງຢູ່ຫັ້ນນະ ນີ້ມັນກໍເປັນການດີຢູ່ ກໍດີກວ່ານອນຢູ່ຊື່ໆນະ ດີກວ່ານອນຢູ່ຊື່ ຍາມເຊົ້າລຸກບິນບາດ ຈັ່ງຊັ້ນກໍບໍ່ໄຫວ ບໍ່ໄຫວ. ກິດຈະວັດຄືກິດຈະວັດນະ ຈັ່ງຊັ້ນ ກໍຖືວ່າໃຊ້ໄດ້ຢູ່ຫັ້ນນະ ທີ່ສາມາດລຸກຂຶ້ນມາທຳກິດຈະວັດເຈົ້າຂອງໄດ້ ສາມາດລຸກຂຶ້ນມາທຳວັດທຳວາຍາມເຊົ້າຍາມແລງໄດ້ ເຮັດກິດຈະວັດເຈົ້າຂອງໄດ້ ມັນກະເປັນການດີຢູ່ ເພາະວ່າກິດຈະວັດຂອງພະເນນມັນກະມີຢູ່ສ່ຳນີ້ທີ່ເປັນຫຼັກໆ ທີ່ເປັນຫຼັກໆ ທີ່ໜ້າດູໜ້າມອງແດ່ ກະຍາມເຊົ້າຍາມແລງກະລຸກຂຶ້ນມາທຳວັດແດ່ນະ ທຳວັດທຸກມື້ ທຳກິດຈະວັດ ດູແລທຳຄວາມສະອາດວັດວາອາຮາມ ທຳຄວາມສະອາດຈິດ ທຳຄວາມສະອາດໃຈເຈົ້າຂອງ ບໍ່ໃຫ້ມັນຫຍຸ້ງກັບກອງທຸກກອງກິເລດຫຼາຍ ບໍ່ໃຫ້ມັນເກີດຄວາມຢາກຄັກຫຼາຍ. ຫິວເຂົ້າບໍ່ບຸນີ້ ຫິວເຂົ້າບໍ່ບຸນີ້. ເພາະວ່າຢູ່ນີ້ສັນເຂົ້າຄັ້ງດຽວຫັ້ນນະ ສັນຄາບດຽວ. ບອກຢູ່ວ່າເປັນເນນວັດປ່າ ເປັນເນນວັດປ່ານີ້ມັນຕ້ອງມີຄວາມອົດທົນສູງ. ເປັນເນນວັດປ່າມັນຕ້ອງມີຄວາມອົດທົນສູງ. ໜຶ່ງ ຕື່ນແຕ່ເຊົ້າ ຕື່ນແຕ່ເຊົ້າ ສັນເຂົ້າຄາບດຽວ. ຊ່ວງບ່າຍກະເຮັດກິດຈະວັດເຈົ້າຂອງ ເຮັດກິດຈະວັດເຈົ້າຂອງ. ຊ່ວງແລງກະທຳວັດທຳວາ ດູແລຮັກສາກຸຕິ ດູແລວັດວາອາຮາມ ດູແລ ດູແລໄອ້ສາລາໃຫ້ມັນສະອາດຢູ່ສະເໝີນະ ຢ່າໃຫ້ມັນສົກກະປົກຮົກລຸງລັງຫັ້ນນະ. ມັນກໍເປັນການຝຶກບໍ່ໃຫ້ເດັກນ້ອຍເຂົາຂີ້ກຽດ ຝຶກໃຫ້ເດັກນ້ອຍເຂົາມີຄວາມຂະຫຍັນ ມີຄວາມຂະຫຍັນ. ເວລາອອກໄປໃຊ້ຊີວິດຢູ່ທາງນອກຈັ່ງຊີ້ ມັນກະຊິໄດ້ມີຄວາມຂະຫຍັນຂຶ້ນນະ. ແມ່ນບໍ່ບຸນີ້? ພໍອອກໄປທາງນອກແລ້ວນອນ ໂອ້ຍ ນອນສອດແຈ້ງ ສອດແຈ້ງໄດ້ບໍ່? ກະຍັງຖືວ່າດີ. ເດັກນ້ອຍເຂົາກະຮູ້ຈັກເຂົ້າມາສະສົມບຸນຕົວເອງໄວ້ ສະສົມບຸນ ສະສົມອານິສົງ ສະສົມບາລະມີໄວ້. ນີ້ມັນສະສົມທີລະນິດທີລະໜ້ອຍຫັ້ນນະ. ຄືຈັ່ງເຮົາເຄີຍເວົ້າແຫຼະ ການສະສົມມັນກະບໍ່ຕ່າງກັນກັບເຮົາ ຍາມເຊົ້າເຮົາຕັກເຂົ້າປາອາຫານໃສ່ບາດ ເຮົາຕັກຢ່າງລະນິດຢ່າງລະໜ້ອຍ ຕົວຊິໝົດກະເຕັມບາດພໍດີ ເຕັມບາດພໍດີ. ນັ້ນ ການສະສົມບຸນຄືກັນ ຕົວມັນຊິ ກະເວົ້າງ່າຍໆ ສ່ວນຄົນທີ່ຮູ້ຈັກນີ້ມັນເຕັມຈົນລົ້ນແລ້ວຫັ້ນນະ ວ່າຄົນທີ່ຮູ້ ແຕ່ວ່າຜີສາງເທວະດາເຂົາຮູ້ ເຂົາຮູ້ ແຕ່ຄົນບໍ່ຄ່ອຍຮູ້ດອກ ຄົນບໍ່ຄ່ອຍຮູ້. ສ່ວນເຂົາຊິຮູ້ ຄົນ ສ່ວນມັນຊິຮູ້ນີ້ ໂອ້ຍ ຜູ້ເຮັດນີ້ຈົນລົ້ນແລ້ວ ໄປຈັ່ງຊັ້ນ. ເຖິງແມ້ກະນັ້ນ ພວກທີ່ມັກຕິຖິນິນທານີ້ ກໍຍັງເວົ້າຄືເກົ່າ ນັ້ນ ມັນເປັນຈັ່ງຊັ້ນ. ຄືປະເພດນີ້ນີ້ ມັກເວົ້າ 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 ແຕ່ເຮັດບໍ່ໄດ້. ລອງເບິ່ງເດີ ບໍ່ເຊື່ອເຮົານີ້ ນີ້ ນັ່ງສວດມົນທຳວັດຢູ່ຈັ່ງຊີ້ ບໍ່ວ່າຊິເປັນຜູ້ຫຼັກຜູ້ໃຫຍ່ ບໍ່ວ່າຊິເປັນເດັກນ້ອຍລະ ມອງເຫັນ ໂອ້ຍ ເນນຄືຍັງນັ່ງຈັ່ງຊັ້ນຈັ່ງຊີ້ ສາມາດເຮັດຄືຍັງເນນເຂົາໄດ້ບໍ່? ຕື່ນຕີ 3 ມານັ່ງທຳວັດຕີ 4 ນີ້ ສາມາດເຮັດໄດ້ບໍ່? ສາມາດເຮັດໄດ້ບໍ່? ເອົາມານັ່ງສັນເຂົ້າຄາບດຽວ ເຮັດກິດຈະວັດເໝືອນພະໝົດທຸກຢ່າງ ສາມາດເຮັດໄດ້ບໍ່? ນັ້ນ ມັນເປັນຈັ່ງຊັ້ນ. ຜູ້ເວົ້າກັບຜູ້ລົງມືເຮັດນີ້ມັນຕ່າງກັນເດ້. ຄືຈັ່ງເຮົາວ່າຫັ້ນລະ ການສຶກສາເລົ່າຮຽນໃນຕຳລັບຕຳລາ ຂີດຂຽນໄວ້ ເພິ່ນບອກຈັ່ງຊັ້ນຈັ່ງຊີ້ ມັນບໍ່ສູ້ລົງມືເອງ. ລົງມືເອງມັນໄດ້ຮູ້ລົດຊາດຈິງ. ຖ້າຜູ້ນັ່ງຟັງຊື່ໆນີ້ ໂອ້ຍ ລົງທຳວັດ ຕື່ນຕີ 3 ລົງທຳວັດຕີ 4 ກະຈອກ ງ່າຍແທ້ ງ່າຍແທ້ ພາສາສ່ຳນີ້ມາເຮັດບໍ່ໄດ້ ພໍເອົາເຂົ້າຈິງນີ້ ໂອ້ຍ ນັ່ງງ່ວງເຫງົາຫາວນອນ ແມ່ນບໍ່ຫັ້ນນະ? ນັ່ງງ່ວງເຫງົາຫາວນອນ ຕື່ນຕີ 3 ນີ້ກະຕ້ອງອາການລໍ້ແລ້ ລໍ້ແລ້ ເຊິ່ງຢາກລຸກແດ່ ບໍ່ຢາກລຸກແດ່ ມັນເປັນຈັ່ງຊັ້ນ. ນີ້ຄືການລົງມືປະຕິບັດຈິງ ມັນຊິຕ່າງກັນຈາກການໄດ້ຍິນ ຕ່າງກັນຈາກການໄດ້ຍິນ ຕ່າງຈາກການໄປອ່ານ. ຖ້າອ່ານມາແລ້ວ ສຶກສາມາແລ້ວ ບໍ່ມາລົງມືປະຕິບັດນີ້ ມັນກໍບໍ່ມີປະໂຫຍດຫຍັງ. ຫ້ວຍ ແມວໂຕນີ້ມັນກໍຄືມາດູດຄັກແທ້ ມັນມາດູດຜ້າເຮົາ ມັນວ່າແມ່ນນົມແມ່ມັນ ປຽກໝົດ. ໂອ້ຍ ແນວໃດບຸ ກາຍເປັນເທິງແມ່ໃຫ້ແມວໄດ້ແລ້ວນີ້ ເປັນເທິງແມ່ໃຫ້ແມວ ມັນປານນັ້ນລະ ມັນປານນັ້ນ. ນີ້ມັນກໍຖືວ່າດີແລ້ວ ອັນທີ່ເຂົາໄດ້ລົງມືຝຶກ ລົງມືປະຕິບັດຈິງ. ເຮົາບອກເລີຍ ໃຊ້ກິດຈະວັດໂຕດຽວກັນກັບພະໝົດ ກໍຄືຝຶກໃຫ້ເຂົາເຮັດຫັ້ນນະ ໃຫ້ເຂົາຮຽນຮູ້ ໃຫ້ເຂົາຮຽນຮູ້ໃນການຢູ່ໃນວັດວາອາຮາມ ຢູ່ໃນທຳວິໄນ ຢູ່ໃນຂໍ້ປະພຶດປະຕິບັດຂອງພະພຸດທະສາສະໜານີ້ຢູ່ແບບໃດ ຄືເຮົາສອນໝົດນະ ສອນພື້ນຖານໃຫ້ໝົດ ກິດຈະວັດ 10 ຢ່າງຂອງພະສົງ ເນັ້ນນີ້ກໍຕ້ອງເຮັດຄືກັນນະ ເຮັດຄືກັນ ນີ້ຄືເຮົາສອນໝົດນະ. ການຢູ່ໃນສິນ ສິນ 10 ເຮົາກໍພະຍາຍາມບອກເນນໃຫ້ຮັກສາໃຫ້ມັນບໍລິສຸດ ໃຫ້ຮັກສາໃຫ້ມັນບໍລິສຸດ ສະສົມເອົາ ສະສົມເອົາ ບຸນນີ້ມັນບໍ່ໄດ້ເກີດກັບໃຜ ບາລະມີມັນບໍ່ໄດ້ເກີດກັບໃຜ ອານິສົງມັນບໍ່ໄດ້ເກີດກັບໃຜ ມັນເກີດກັບໂຕ ກັບໂຕນີ້ເນນເອງ ເນນເຂົາເອງຫັ້ນນະ. ເຮົາກໍບອກ ເຮົາກໍສອນ ມັນເກີດກັບໂຕເຂົາເອງ. ພະຍາຍາມໃຫ້ມັນເປັນບຸນເປັນກຸສົນໃຫ້ໄດ້ມາກທີ່ສຸດ ຢ່າໃຫ້ມັນເປັນບາບເປັນກຳ. ການໄປການມາ ການເດີນການຍ່າງ ກໍຄືສອນໝົດນະ ເລື່ອງມາລະຍອກມາລະຍາດ ເປັນຈັ່ງຊັ້ນ. ວ່າໜຶ່ງ ເຮົາບວດເຂົ້າມາ ເຮົາບວດເຂົ້າມາ ມາສຶກສາທຳມະຂອງສົມເດັດພະສຳມາສຳພຸດທະເຈົ້າ ມາປັບປຸງສະພາວະຈິດໃຈ ເອົາທຳວິໄນ ເອົາວັດວາອາຮາມ ເອົາພະພຸດທະສາສະໜາເປັນຜ້າຫົ່ມຄຸມກາຍ ໃຫ້ຈິດໃຫ້ໃຈນີ້ມັນອົບອຸ່ນ ໃຫ້ມັນອົບອຸ່ນ ໃຫ້ມັນມີຄວາມສຸກ ໃຫ້ມັນມີຄວາມປີຕິສຸກ. ນັ້ນ ມັນເປັນຈັ່ງຊັ້ນ ເປັນຈັ່ງຊັ້ນ ກະໄປພິຈາລະນາເບິ່ງເອົາ ພິຈາລະນາເບິ່ງເອົາ. ມື້ນີ້ກະໄປບິນບາດມື້ທີສອງ ບິນທະບາດມື້ທີສອງ. ມື້ວານເຫັນຍ່າງ ໂອ້ ພາຍບາດເປັນຕາໜັກເວີຍ ຍ່າງ ກະດີຢູ່ ການໄປການມາກະດີຢູ່ ຄືເຮົາບໍ່ໄດ້ບອກກ່ອນນະ ຄືເຮົາບອກແລ້ວກໍອອກໄປນະ ກະຖືວ່າເປັນລະບຽບຮຽບຮ້ອຍດີຢູ່ ເປັນລະບຽບຮຽບຮ້ອຍດີຢູ່ ກະເປັນລະບຽບຮຽບຮ້ອຍດີນະ ບໍ່ອອກນອກลู่ນອກທາງ ກະດີ. ເພາະວ່າການ ຄືຈັ່ງເຮົາວ່າລະ ການທີ່ມາບອກມາສອນຄົນຜູ້ໜຶ່ງນີ້ ມັນຍາກ ມັນຍາກ. ຖ້າຈິດຖ້າໃຈເຂົາບໍ່ນ້ອມຮັບເອົານີ້ ໂອ້ ຍາກ. ຖ້າຈິດຖ້າໃຈເຂົານ້ອມຮັບເອົານີ້ ເຮົາສອນຈັ່ງໃດເຮົາກໍສອນງ່າຍນະ ສອນຈັ່ງໃດກໍສອນງ່າຍ ບອກຈັ່ງໃດກໍບອກໄດ້ນະ. ຄືຈັ່ງເຮົາວ່າລະ ທຳວັດເສັດແລ້ວ ຍາມແລງເຮົາທຳພາທຳວັດເສັດແລ້ວ ທຳວັດເສັດແລ້ວ ເຮົານັ່ງເວົ້າຢູ່ນີ້ ກັບໄປກຸດ ເຮົາກໍໄປພານັ່ງສະມາທິອີກ ກໍໄປສອນໃນອີກຮູບແບບໜຶ່ງຫັ້ນນະ. ແຕ່ຕອນໄປນັ່ງສະມາທິ ຕອນທຳວັດ ຫຼັງທຳວັດແລ້ວໄປນັ່ງສະມາທິຢູ່ ເຮົາໄປສອນອີກເທື່ອໜຶ່ງນັ້ນ ເຮົາບໍ່ໃຫ້ບັນທຶກໄວ້ ບໍ່ບັນທຶກນະ ບໍ່ບັນທຶກ ເພາະວ່າມັນກະບໍ່ບັນທຶກຫັ້ນລະ ກະມີການບອກການສອນອີກ ນອກເໜືອຈາກ ເພາະວ່າເຮົາຊິມານັ່ງບອກນັ່ງສອນຢູ່ນີ້ຈັ່ງຊີ້ ມັນກະບໍ່ເໝາະປານໃດ ເພາະວ່າບາງສິ່ງບາງຢ່າງມັນກະເອົາມາເຜີຍແຜ່ບໍ່ໄດ້ ປະມານນັ້ນນະ ມາເຜີຍແຜ່ບໍ່ໄດ້ ເພາະວ່າເຮົາກະ ຂ້າງຫຼັງເຮົາກະພະປະທານຍັງໜ້ອຍ ຍັງຢູ່ຫັ້ນນະ ປະມານນັ້ນ. ນີ້ລະຄືຈັ່ງເຮົາວ່ານະ ທຳໂຕເປັນຕົ້ນໄມ້ ຢ່າທຳໂຕເປັນຜູ້ມີຫູ ຢ່າທຳຕົວເປັນຜູ້ມີຫູ ທຳຕົວເປັນຜູ້ໄມ່ມີຫູ ທຳຕົວເປັນຜູ້ທີ່ຫູໜວກຕາບອດ ມັນກະຢູ່ໃນສັງຄົມໄດ້ ບໍ່ຕ້ອງໄປສົນໃຈຫຍັງ ເຫັນຫຍັງກໍບໍ່ຕ້ອງໄປສົນໃຈ ໄດ້ຍິນຫຍັງກໍບໍ່ຕ້ອງໄປສົນໃຈ ຈັ່ງຊັ້ນ ໃຫ້ມັນຢູ່ກັບຈິດກັບໃຈເຈົ້າຂອງ ໃຫ້ຟັງສຽງຫົວໃຈເຈົ້າຂອງ ແຄ່ສຽງຫົວໃຈເຈົ້າຂອງເຕັ້ນນີ້ມັນກໍດັງແຮງພໍແຮງແລ້ວ ດັງແຮງແລ້ວ ຢ່າໄປສົນໃຈສິ່ງຕ່າງໆທາງນອກ. ມື້ນີ້ເຂົ້າມື້ທີສອງ ສົງໄສເມື່ອຍ ສົງໄສເມື່ອຍ. ມື້ວານພາກວາດໃບໄມ້ ກວາດໃບໄມ້ຮອບວັດ ສົງໄສເມື່ອຍ. ກະທຳມະດາ ທຳມະດາ ສະພາວະຮ່າງກາຍ ຖ້າບໍ່ເຄີຍເຮັດງານເຮັດອີ່ຫຍັງນັ້ນນະ ບໍ່ເຄີຍເຮັດງານອີ່ຫຍັງໜັກໆແດ່ຈັກໜ້ອຍນີ້ ມັນກະຊິເກີດອາການເມື່ອຍລ້າ ແມ່ນບໍ່ລະ? ມັນກະເປັນອາທິດພຸ້ນເດ້ ມັນຈັ່ງຊິຢູ່ໂຕໄດ້ ເລື່ອງໝູ່ນີ້ ນັ້ນ ມັນເປັນຈັ່ງຊັ້ນ ເປັນອາທິດ. ແລ້ວການຕື່ນແຕ່ເຊົ້າຈັ່ງຊີ້ ກະດົນໆ ກະຫົວຕະເຄີຍມາພໍ້ ວ່າຕື່ນຕີ 3 ຕີ 4 ທຳວ່າຈັ່ງຊີ້ ມັນນອນເດິກຕື່ນແຕ່ເຊົ້າຈັ່ງຊີ້ ກະຫົວຕະມາພໍ້ ບາດນີ້ມັນກະເກີດອາການເພຍ ເກີດອາການເມື່ອຍ ແມ່ນບໍ່ລະ? ນັ້ນກະເປັນເລື່ອງທຳມະດານະ ເລື່ອງທຳມະດາຂອງເດັກນ້ອຍເຂົາ ເລື່ອງທຳມະດາຂອງເດັກນ້ອຍເຂົາ. ວ່າແຕ່ເດັກນ້ອຍລະ ຜູ້ໃຫຍ່ນີ້ລາງເທື່ອນັ່ງເບິ່ງຢູ່ຈັ່ງຊີ້ ນັ່ງເບິ່ງຢູ່ຈັ່ງຊີ້ນີ້ ເຮົາຖາມເລີຍວ່າເຮັດໄດ້ຄືເຂົາບໍ່? ເຂົາເຮັດໄດ້ຄືເຂົາບໍ່? ບໍ່ແມ່ນນັ່ງເຮັດຢູ່ບ້ານເດ້ ຕ້ອງມານັ່ງເຮັດຢູ່ວັດເດ້ ໂກນຫົວບວດພ້ອມ ຢູ່ໃນທຳວິໄນພ້ອມ ຢູ່ໃນທຳວິໄນພ້ອມ ເຮັດໃນກິດຈະວັດແບບນີ້ ເຮັດໄດ້ຄືເຂົາບໍ່? ນັ້ນ ໂອ້ຍ ຜູ້ໃດຊິໄປເຮັດໄດ້ ຍາກລູກຍາກເມຍ ຍາກນັ້ນຍາກນີ້ ຍາກການຍາກງານ ນັ້ນ ຖ້າມັນເປັນຈັ່ງຊັ້ນກໍບໍ່ຕ້ອງໄປເວົ້າ ບໍ່ຕ້ອງຕຳໜິຕິຕຽນຜູ້ອື່ນ ແມ່ນບໍ່ນະ? ເປັນຈັ່ງຊັ້ນ. ເອົາ ມື້ນີ້ສ່ຳນີ້ແຫຼະ ກວາດຖູສາລາ.